ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ। ଆମେ ବି ଭଲସେ ଅଛୁଁ। ଏଇଟା ଆମେ ଗୁଟେ ଜାଗାକେ ବାହାରଲୁ। ଆଉ ଏଇ ଦିନକେ ଆମେ ବର୍ଷେ ତକ୍ ଟାକି ଥିସୁଁ। ମୋର୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଦେଖମା। ଆଜି ବହୁତ ମସ୍ତି କଲୁ ଆମେ। ଦେଖୁନ୍ କେନ୍ତା କଲେ ଯେ। ଏଟା ସାହେବଙ୍କର ନୂଆଖାଇ ଭେଟ୍ଘାଟ୍ ହେସି। ଆଉ ଏନ୍ତା ଏଜ୍ ନୁ ହେସି, 16 ବରଷ୍ ହେଲା ନ ହେସି। ଆଉ ଏନ୍କେ ଆଏସନ୍ ସମସ୍ତଙ୍କର ଫ୍ୟାମିଲି ଧରିକି ସମସ୍ତେ ଆଏସନ୍, ବହୁତ ମସ୍ତି କରସନ୍। ଦେଖୁନ୍। ମନୋଜ କାଶ୍ୟପ, ସମ୍ବଲପୁର। ଏଇଟା ଖାଇବାର୍ ଟାଇମ୍ ହେଇଥିଲା ବେଲେ ଆମେ ଖାଇ ଆସ୍ଲୁ। ଖାଇ ସାରିଲା ପରେ ସବୁ ପ୍ରୋଗ୍ରାମ୍ ହେବା। ମୋର୍ ଭିଡ଼ିଓ କଣ୍ଟିନ୍ୟୁ କରିଥାଉନ୍, ଦେଖିବେ କେତେ ମଜା ମସ୍ତି କଲୁ ଯେ ବହୁତ ଭଲ୍ ଲାଗଲା। ଆଉ ମୋର୍ ଭିଡ଼ିଓ ଭଲ୍ ଲାଗୁଛେ ବେଲେ କମେଣ୍ଟ ମାଧ୍ୟମରେ ସିଓର ଜନାବେ, ଆଉ ଲାଇକ୍ଟେ ସେୟାର କରବେ, ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆମର୍ ଲାଇଫଷ୍ଟାଇଲ୍କେ ସବସ୍କ୍ରାଇବ୍ କରବେ। ଆଉ ଏଇଟା ତାରପରେ ଆମେ ଖାଇ ବସ୍ଲୁ ତିନି ମାଇ ପିଲା, ବାକି ସମସ୍ତେ ବି ଏନ୍ତା ବସିକିରି ଖାଉଥିଲେ। ଆଉ ଖାଇ ସାରିଲା ପରେ ସେଟା ପ୍ରୋଗ୍ରାମ୍ ଷ୍ଟାର୍ଟ ହେଇ ବସିଥିଲାନ, ଏଟା ଟିକେ ଟାଇମ୍ ହେଇଥିଲାନ ବେଲେ ଟିକେ ଟିକେ ସୁଟିଂ କରିଦେଲି। ଆଉ ତାରପରେ ପ୍ରୋଗ୍ରାମ୍ ଷ୍ଟାର୍ଟ ହେଇଥିଲାନ। ଚାଲୁନ୍ ଦେଖମା ପ୍ରୋଗ୍ରାମ୍ କେନ୍ତା କରୁଛନ୍ ଯେ, ବହୁତ ମସ୍ତି କଲେ। ତାରପରେ ଏଟା ସାହେବପୁର ଗ୍ରୁପ୍ ସମସ୍ତେ ଫଟୋ ହେଲେ, ମୁଇଁ ଭିଡ଼ିଓଟେ ବନେଇଦେଲି। ଫିର୍ ମସ୍ତି କରୁଛନ୍, ଶୁନୁନ୍। ହେ ମୋର୍ କୁଲଫି ରାନୀ। ତୁ ଥିଲୁ ଲୋ ଜହ୍ନ, ମୋ ଭଲ ପାଇବାରେ ଥିଲା କେଉଁଠି ଊଣା? ଝିକିରି ଗିରି ଗିରି। କେତେ ଭଲ୍ ଲାଗଲା ଭିଡ଼ିଓ ଦେଖିକିରି ଆପଣମାନେ ଜାନିପାରୁଥିବେ। ଆମେ ବି ଲେଡ଼ିଜ୍ ମାନେ ବି ଯେତ୍କି ନାଚୁଥିଲୁ, ଉପରେ ଜେଣ୍ଟସ୍ ମାନେ ହେତ୍କି ନାଚୁଥିଲେ। ବହୁତ ମସ୍ତି କଲୁ। ଏ ଦିନ୍କେ ତ ବର୍ଷେ ଏକା ଟାକିଥିସୁଁ, ବହୁତ ଭଲ୍ ଲାଗ୍ସି। ଆଉ ମୋର୍ ଭିଡ଼ିଓ ଭଲ୍ ଲାଗୁଛେ ବେଲେ ଲାଇକ୍ଟେ, ସେୟାର୍ କରବେ। ଜୟ ମା ସମଲେଇ।